ଚାଲୁନ୍, ଆଜି ଦେଖମା ଆଉ ଥରେ ଗୁଟେ ନୂଆ ଭିଡିଓରେ ଛୋଟ ଶାଢ଼ୀ ମାନେ, ଯେନ୍ଟା କି 3000ରୁ ଷ୍ଟାର୍ଟ ହେବା 5000 ତକ୍। ତ ଚାଲୁନ୍, ଭିଡିଓଟା ଆଜି ଷ୍ଟାର୍ଟ କର୍ମା। ଆଜି ଦେଖମା। ଷ୍ଟାର୍ଟ। ଜୁହାର, ରାଧେ ରାଧେ। Welcome to ଦେବାସ ହ୍ୟାଣ୍ଡଲୁମ୍। ଆଜି ଦେଖମା 3000ରୁ ନେଇକରି 5000 ତକ୍ ଦେଖମା। ଫାର୍ଷ୍ଟ ଭିଡିଓରେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅପଲୋଡ ହେଇଛେ 700ରୁ ନେଇକରି 3000 ତକ୍। ଆଜି ଦେଖମା 3000ରୁ 5000 ତକ୍। ପହଲା ଦେଖିଦେମା, ୟୁନିଫର୍ମ ଦେଖିଦେମା ପହଲା। ଦେଖୁନ୍, ଏଇଟା ୟୁନିଫର୍ମ ଆସିଛେ। ଏଇଟା ଦେଖୁନ୍, ହାଇସ୍କୁଲ ଟିଚର ମାନଙ୍କର ୟୁନିଫର୍ମ। ଏଇଟା ପଡୁଛେ 3000 ଟଙ୍କା। ଏଇଟା 3000 ଟଙ୍କା ମାତ୍ର। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ ସବୁଥି। ଏଇଟା ଆଉ ଗୁଟେ ଡିଜାଇନର ଅଛେ, ଦେଖୁନ୍। ଏ ସପ୍ଟା ପଡୁଛେ ଏଇଟା ଧଡ଼ିରେ। ଏଇଟା ଧଡ଼ିରେ ସପ୍ଟା ମାନେ ଅଛେ। ଏଇଟା ପଡବା 3100 ଟଙ୍କା ପଡବା। ଏଇଟା 3100 ଟଙ୍କା ମାତ୍ର। ହଁ, ତାପରେ ଦେଖମା ଥାନ କଲେକ୍ସନ କିଛି ଦେଖମା 3000 ଟଙ୍କାରୁ। ଦେଖୁନ୍, ଇ ଥାନ ଦେଖୁନ୍, 3000 ଟଙ୍କା ମାତ୍ର ପଡବା। ଏଇଟା ମାତ୍ର 3000 ଟଙ୍କା। ଦେଖୁନ୍। ଲାଇଟ୍ କଲର ଆଉ ରେଡ୍ କଲର କମ୍ବିନେସନରେ ଅଛେ। ଦେଖୁନ୍, ଏଟା 3000 ଟଙ୍କା ପଡବା ଏଇଟା। ଏଇଟା 3000। ତାପରେ ଅଛି, ଏଇଟା ଗୋଟେ ଅଛି, ଦେଖୁନ୍, 3300 ଟଙ୍କା ପଡବା, ଅରେଞ୍ଜ କଲରରେ, କେନ୍ତା ବଢିଆ କଲର। ଅରେଞ୍ଜ ବ୍ଲାକ୍ କମ୍ବିନେସନରେ ଅଛେ ଏଇଟା, ଦେଖୁନ୍, 3300 ଟଙ୍କା ମାତ୍ର। 3300 ଟଙ୍କା ମାତ୍ର ପଡବା। ଦେଖୁନ୍, 3300 ପଡବା ଏଇଟା। ଏଇଟା ସବୁ 120, 120 କପଡ଼ା ହେବା। ଆଉ ଯେତେ ବି ଦେଖମା ଆଜିକା, ସବୁଥିରେ ବ୍ଲାଉଜ ପିସ୍ ଅଛି। ସବୁ ବ୍ଲାଉଜ ପିସ୍ ବାଲା ଶାଢ଼ୀ ହେ ଆଜି ଯାଁ ଯାଣା ବି ଦେଖା ହଉଛେ। ସବୁ ବ୍ଲାଉଜ ପିସ୍ ଅଛି। ସବୁନୁ ବ୍ଲାଉଜ ପିସ୍ ଆସବା। 3000ରୁ 5000 ଟଙ୍କା ଦେଖମା ଏଇଟା। ଏଇଟା ଦେଖୁନ୍ ଗୁଟେ, 3400 ଟଙ୍କା ପଡବା। ଏଇଟା ଗୁଟେ ଦେଖୁନ୍, ଥାନ ଶାଢ଼ୀ। ଥାନ ଶାଢ଼ୀ 3400। ପ୍ଲେନ୍ ବର୍ଡର ବାଲା, 3400 ମାତ୍ର। 120, 120 କପଡ଼ା, ପୁରା ଫାଇନ୍ ରହବା କପଡ଼ା। ଫାଇନ୍ ସୂତାରେ କାମ ଏଇଟା ହେଇଛେ, ଫାଇନ୍ ସୂତା ଶାଢ଼ୀ ହେ। ଏଇଟା ଗୋଟେ କଲର ଦେଖୁନ୍, ମେହେନ୍ଦି କଲରକେ ମେରୁନ୍ କଲର କମ୍ବିନେସନ। ଏଇଟା ବି ପଡବା 3400 ଟଙ୍କା ପଡବା। 3400 ଟଙ୍କା ମାତ୍ର ଏଇଟା ଦେଖୁନ୍। ଆଉ ଗୋଟେ ଏଇଟା ଦେଖୁନ୍। 3400 ପଡବା ଏଇଟା ବି। ଏଇଟା ବି 3400 ଟଙ୍କା। ଏଇଟା 3400। ଏଟାର ଆଉ ଗୋଟେ କଲର ଅଛି, ଆଉ ଗୋଟେ କଲର ବି ଦେଖିଦେମା। ଦେଖୁନ୍ ଏଇଟା। ଏଟାର ଆଉ ଗୋଟେ ରେଡ୍ କଲରରେ ଆଭେଲେବଲ୍ ଅଛି, ଦେଖୁନ୍। ଏଇଟା ବି ମାତ୍ର 3400 ଟଙ୍କା। 3400ରେ ଆସବା। ଦେଖୁନ୍, ତାର ମୁହଁଟା ରହବା ଏଇଟା। ଆଉ ବଡିଟା ରହବା। ଏଇଟା ଫୁଲ୍ ବଡି। ଫୁଲ୍ ବଡି ରହବା। ତାର ଅଲଗା କଲର ହେ। ଯେନ୍ଟା ଏଇଟା 3400 ପଡବା। ଏଇଟା ବି ଦେଖୁନ୍, 3400 ପଡବା ଏଇଟା ବି। ଆଉ ଗୋଟେ ଦେଖୁନ୍, ରାନୀ କଲର ଆଉ ବ୍ଲାକ୍ କଲର କମ୍ବିନେସନରେ ଏଇଟା ଅଛେ। ଏଇଟା ବି ମାତ୍ର 3400ରେ ଆସବା। 3400। ଆଉ ବ୍ଲାଉଜ ପିସ୍ ବି ଇନୁ ଆସବା। ସବୁନୁ ଯେତେ ବି ଦେଖା ହଉଛି, ସବୁଥି ବ୍ଲାଉଜ ପିସ୍ ଆସିଯିବା। ଏଇଟା ରାମା ଗ୍ରୀନ୍ କଲର ଦେଖୁନ୍। ରାମା ଗ୍ରୀନ୍ ଆଉ ବ୍ଲାକ୍ କମ୍ବିନେସନରେ ଏଇଟା ଅଛେ, ଦେଖୁନ୍। ଏଇଟା ବି ଆସିଯିବା 3400 ଟଙ୍କାରେ। ଏଇଟା ବି 3400ରେ ଆସବା। 3400ରେ ଆସିଯିବା। ଏଇଟା 3400ରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ପୁରା ମେହେନ୍ଦି କଲର ଆସିଯିବା। ଏଇଟା ଗୋଟେ ଦେଖୁନ୍, ନୂଆ କଲର। ଏଇଟା ବି 3400 ପଡବା। ଏଇଟା ଆଞ୍ଚଲଟା ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ ବ୍ଲାକ୍ କଲରରେ ଅଛେ। ଏଇଟା ତାର ଫୁଲ୍ ବଡି, 3400 ଟଙ୍କା ମାତ୍ର। ହଁ। ତାପରେ ଏଇଟା ଦେଖୁନ୍ ଗୋଟେ, 3900 ଟଙ୍କା ପଡବା। ଏଇଟା 3900ରେ ଅଛେ, ଦେଖୁନ୍। ଦେଖୁନ୍ ଏଇଟା। ଆଞ୍ଚଲ ଆଉ ବଡି ସେମ୍ ଡିଜାଇନ ବାଲା ଅଛେ। ବ୍ଲାଉଜ ପିସ୍‌ରେ ପ୍ଲେନ୍ ହଉଛି। ଆଉ ଏଇଟା ଫୁଲ୍ ବଡି। ତାର ଧଡ଼ି ଦେଖୁନ୍, କେନ୍ତା ଷ୍ଟାଇଲ୍ ହେଇଛେ। ଏଇଟା ଗୋଟେ ଦେଖୁନ୍, ହାଫ୍ ହାଫ୍‌ରେ ଆଇବା, 4000 ଟଙ୍କା ପଡବା। ଏଇଟା ହାଫ୍ ହାଫ୍ ଡିଜାଇନରେ ଅଛେ। 4000 ଟଙ୍କା ପଡବା। 4000 ଟଙ୍କା ମାତ୍ର। ମାତ୍ର 4000 ଟଙ୍କା ପଡବା। ଥାନ ଶାଢ଼ୀ ସବୁ। ଦେଖୁନ୍, ଏ ଥାନ ଶାଢ଼ୀ। ଏ 4000 ଟଙ୍କା ପଡବା। 4000 ଟଙ୍କାରେ ଆସବା ଏଇଟା। ତାପରେ ଦେଖମା କିଛି ମିଲନ ଶାଢ଼ୀ ଦେଖମା। ମିଲନରେ ଏଥି ବ୍ଲାଉଜ ପିସ୍ ନା ଆସେ ମିଲନ ଶାଢ଼ୀରେ। ଏଇଟା ମିଲନ ଶାଢ଼ୀ ମାନେ, ଏଇଟା ବି ସବୁ 5000 ଭିତରେ ହିଁ ଆସବା। 5000 ଭିତରେ ଅଛି। ଏଇଟା ଆଉ ଇନୁ ବ୍ଲାଉଜ ପିସ୍ ନା ଆସେ। ନା ଆସେ, ଏଥି ନା ଆସେ। ଏଟା ରେଟ୍ ଦେଖୁନ୍ ଅଛି ଆମର 3900 ଟଙ୍କା ଅଛି। ଏଇଟା 3900 ଟଙ୍କା ମାତ୍ର, ଦେଖୁନ୍। ଏଇଟା 3900। ଏଇଟା ଗୋଟେ ଦେଖୁନ୍ 4500। ଏଇଟା 4500। ଏ ସବୁ ସପ୍ତା ଶାଢ଼ୀ ମାନେ। ମିଲନ ସପ୍ତା ଶାଢ଼ୀ ମାନେ ସବୁ ଏ। ସବୁ ମିଲନ ସପ୍ତା ସବୁ ଶାଢ଼ୀ। ଏଇଟା ଗୋଟେ ଦେଖୁନ୍, 5000 ଟଙ୍କା ପଡବା। ଏଇଟା 5000 ଟଙ୍କା, ଦେଖୁନ୍। ଦେଖୁନ୍, ତାର ଗ୍ରୀନ୍ କଲର ଅଛି। ବ୍ରାଉନ୍ ଆଉ ଗ୍ରୀନ୍ କମ୍ବିନେସନରେ ଅଛି ଶାଢ଼ୀ। ଏଇଟା ବି ତାର ରେଟ୍ ଅଛି। ଆଉ ଗୋଟେ ରେଡ୍ ଅରେଞ୍ଜ କମ୍ବିନେସନରେ ଏଇଟା ଅଛି, ଦେଖୁନ୍। ବହୁତ କମ୍ ରେଟ୍‌ରେ ଆଉଛି, ମାତ୍ର 4200 ଟଙ୍କା ପଡବା। ଏଇଟା ମାତ୍ର 4200 ଟଙ୍କା। ବ୍ଲାକ୍ ରେ ଅରେଞ୍ଜ ଦେଖୁନ୍, କେନ୍ତା ଚକ୍ କରୁଛେ କଲର ଦେଖୁନ୍, ବ୍ଲାକ୍ ରେ ଅରେଞ୍ଜ। ଦେଖୁନ୍ କଲର କେନ୍ତା ଅଛି। ତାପରେ ଦେଖମା, ତାପରେ ଦେଖୁନ୍ ଏଇଟା ଆସିଯିବା, ଏନୁ ବ୍ଲାଉଜ ପିସ୍ ଆସିଯିବା। ଦେଖୁନ୍ ଏଇଟା। ଏଇଟା ବ୍ଲାଉଜ ପିସ୍ ବାଲା ଶାଢ଼ୀ ଏ, ଦେଖୁନ୍। ବ୍ଲାଉଜ ପିସ୍ ବାଲା ଶାଢ଼ୀ ଏ। ମାତ୍ର ଏଇଟା ପଡବା 4200 ଟଙ୍କା ପଡବା। 4200 ଟଙ୍କା ମାତ୍ର। ମାତ୍ର 4200 ପଡବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପରଭା ଡିଜାଇନରେ ଅଛି, ବ୍ଲୁ ଆଉ ରାମା ଗ୍ରୀନ୍ କମ୍ବିନେସନରେ ଅଛି। ଏଟାର ବହୁତ ଭେରାଇଟି ଅଛି। ଏଇ ପରଭା ଡିଜାଇନ 3000 ଷ୍ଟାର୍ଟ ହେଇଯାଉଛି। ବାକି ଏଇଟା ଆମର ଯେନ୍ଟା ଅଛି, ଏଇଟା 5000 ଟଙ୍କା ପଡବା। 5000 ଟଙ୍କା ମାତ୍ର ଏଇଟା। ଦେଖିବେ, ଆଉ ଏଟା ଡିଜାଇନ ଦେଖିବେ, 5000 ଟଙ୍କା ପଡବା ଏଇଟା। ଏଇଟା ବହୁତ 3000 ବି ଷ୍ଟାର୍ଟ ହେଇଯାଉଛି। ଦେଖୁନ୍, ଏଇଟା ଗୋଟେ କଲର ଦେଖୁନ୍, କେନ୍ତା କଲର ହେଇଛି ଦେଖୁନ୍। ଏଇଟା ବ୍ଲୁ ମେରୁନ୍ କମ୍ବିନେସନରେ ଅଛି, ଦେଖୁନ୍। କଲର୍ କେନ୍ତା ଲାଗୁଛେ ଦେଖୁନ୍। କାମ ବି କେନ୍ତା ସଫା କାମ ହେଇଛେ। ଏଟା ତାର ଆଁଚଲ। ଆଁଚଲ ରହେବା। ତାର ବଡି ରହେବା। ତାର ଏଟା ଫୁଲ୍ ବଡି। ବଢ଼ିଆ କଲର୍ ରହିଛେ। ତାପରେ ଏଟା ପଡ଼ବା 4000 ଟଙ୍କା। 4000 ଟଙ୍କା ମାତ୍ର। ଏଟା ଦେଖୁନ୍, 4800 ଟଙ୍କା ପଡ଼ବା। ଏଟା ଗୁଟେ ରଷ୍ଟ କଲର୍ ଆଉ ବ୍ଲୁ କଲର୍ କମ୍ବିନେସନରେ ଅଛେ। ଏଟା ତାର ଆଁଚଲ। ତାର ଫୁଲ୍ ବଡି ରହେବା। ଏଟା ତାର ଫୁଲ୍ ବଡି। ଏଟା 4800 ଟଙ୍କା ପଡ଼ବା। 4800 ଟଙ୍କା ମାତ୍ର। With blouse piece. ଏଟା ପ୍ଲେନ୍ ରେଡ୍ ବ୍ଲାକ୍ କମ୍ବିନେସନରେ ଅଛେ। ଏଟା 3500 ଟଙ୍କା ଦେବେ। ଏଟା 3500, 3500 ଟଙ୍କା ମାତ୍ର। 3500 ମାତ୍ର ଏଟା ରେଟ୍ ଅଛି। ତାପରେ ଦେଖୁନ୍, ଏଟା ଗୁଟେ 4000 ଟଙ୍କା ମାତ୍ର ପଡ଼ବା। ଏଟା ଗୁଟେ ରଷ୍ଟ କଲର୍ ଆଉ ଗ୍ରୀନ୍ କଲର୍ କମ୍ବିନେସନରେ ଅଛେ, ଦେଖୁନ୍। ଏଟା ପଡ଼ବା କେତେ? 4500। 4500 ଟଙ୍କା। 4500 ରେଟ୍। ତାପରେ ଦେଖମା। ଯଦି ଫୁଲ୍ ଫଟୋ ଚାହୁଁଛନ୍ ବେଲେ ତଲେ ଦିଆଯାଇଥିବା ନମ୍ବରରେ ଆମକୁ ହ୍ୱାଟ୍ସଆପ୍ କରୁନ୍, ଆମେ ଇତାର ଫୁଲ୍ ଫଟୋ ପଠେଇ ପାରମୁ। ଏଟା ଦେଖୁନ୍, 4200 ଟଙ୍କା ପଡ଼ବା। ଏଟା ଦେଖୁନ୍ ଗୁଟେ। ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦଉନ୍ ଯେ ନୂଆ ନୂଆ ଅପଡେଟ୍ ପାଇବେ। ନେକ୍ସଟ ଭିଡ଼ିଓରେ ଆମର ତ ଆଉ ବି ଅଛେ, ଏଟା 5000 ତକ୍ ଦେଖମା, 5000 ପ୍ଲସ୍ ନେକ୍ସଟ ଭିଡ଼ିଓ ଦେଖମା। ଆଉ ଆମର ଚ୍ୟାନେଲ୍‌କେ ବି ଦେଖିଦେବେ, ଛୋଟ ଛୋଟ ତାମାନେ 700ରୁ ନେଇକରି 3000 ତକ୍ ଫାର୍ଷ୍ଟ ଭିଡ଼ିଓ ଅଛେ, ଏଟା 2 ନମ୍ବର ଭିଡ଼ିଓ ଅଛେ, ଯେନ୍ଟା କି 3000ରୁ 5000 ତକ୍ 2 ନମ୍ବର ଭିଡ଼ିଓ ଚାଲିଛେ ଏଟା। ଏଟା ଗୁଟେ ଦେଖୁନ୍, ସ୍କୋୟାର। ସ୍କୋୟାର ସ୍କୋୟାର ଅଛି, ବକ୍ସ ସିଷ୍ଟମ ଅଛି। ବକ୍ସ ସିଷ୍ଟମରେ ଶାଢ଼ୀଟା ଅଛି। 5400 ଟଙ୍କା ପଡୁଛି। 5400 ଟଙ୍କା। ଏଟା ଗୋଟେ 5000 ଉପରେ। ଇଏ ଦେଖୁନ୍ ଗୁଟେ। 3900। ଏଟା ରାମା ଗ୍ରୀନ୍ ଆଉ ରେଡ୍ କମ୍ବିନେସନରେ ଅଛେ, ଦେଖୁନ୍। ଦେଖୁନ୍, 3900 ଟଙ୍କା, ମାତ୍ର 3900। ମାତ୍ର 3900 ଟଙ୍କା। କେନ୍ତା ଡିଜାଇନ ଅଛି ଦେଖୁନ୍। କଲର୍ ଦେଖୁନ୍ ଏଟା। ଏଟା ଗୋଟେ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍, କେନ୍ତା ସଫା କାମ ହେଇଛେ। ଦେଖୁନ୍, 4000 ଟଙ୍କା ମାତ୍ର। ଏଟା 4000 ଟଙ୍କା ମାତ୍ର, ଦେଖୁନ୍। କାମ ଦେଖୁନ୍, କେନ୍ତା ବଢ଼ିଆ ସାଇନିଂ ହେଇଛେ, କେନ୍ତା କାମ ହେଇଛେ। ଏଟା ଗୋଟେ ଦେଖୁନ୍, 4300 ଟଙ୍କା ପଡ଼ବା। ଦେଖୁନ୍। ଏଟା 4300 ଟଙ୍କା, ଏଟା ବି ବକ୍ସ ସିଷ୍ଟମରେ ଅଛି। ହଂସ ମାନେ ଅଛି। ଦେଖୁନ୍, ଏଟା 4300 ଟଙ୍କା ପଡ଼ବା। 4300 ମାତ୍ର। ଏଟା ଦେଖୁନ୍, 4400 ଟଙ୍କା ପଡ଼ବା। ଏଟା 4400 ଟଙ୍କା। 4400 ଟଙ୍କା ପଡ଼ବା। ଦେଖୁନ୍ ଏଟା। 4400 ପଡ଼ବା, ଦେଖୁନ୍ ଏଟା। କେନ୍ତା ଦିଶୁଛେ। ଏଟା ଗୋଟେ ଅଛେ, 4300 ପଡ଼ବା, ଦେଖୁନ୍ ଆଉ ଗୋଟେ। ଏଟା କାମ। ଏଟା ବ୍ଲୁ ରେଡ୍ କମ୍ବିନେସନରେ ଅଛେ, ଦେଖୁନ୍। କେତେ ସଫା କାମ ହେଇଛେ, ଦେଖୁନ୍ ଏଟା। 4300 ଟଙ୍କା ମାତ୍ର। ସଫା କାମ ହେଇଛେ। ଆଉ ବି ଅଛେ, ଲମ୍ବା ହେଇଯିବା ଭିଡ଼ିଓ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଆଉ ଯେନ୍ଟା ବି ଭଲ୍ ଲାଗୁଛେ ଆପଣଙ୍କୁ, ଇନୁ ଆସି ସ୍କ୍ରିନସଟ୍ ନେଇଯାଉନ୍, ଆମକୁ ଫୁଲ୍ ଫଟୋ ଲାଗି କହୁନ୍, ହ୍ୱାଟ୍ସଆପ୍ କରିଦଉନ୍, ଫୁଲ୍ ଫଟୋ ଆମେ ପଠେଇଦେମୁ। ଯେନ୍ଟା ବି ଆପଣଙ୍କୁ ଲାଗୁଛେ, ସାଙ୍ଗେ ସାଙ୍ଗେ ଜଲ୍ଦି ଟିକେ ଅର୍ଡ଼ର କରୁନ୍, ଆଉ ଅନଲାଇନ୍ ଅର୍ଡ଼ର ବି ଆମର ଆଭେଲେବଲ୍ ଅଛେ। ଆଉ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦଉନ୍, ଆଉ ଲାଇକ୍ ସେୟାର ଟିକେ କରିଦଉନ୍। ଆଜିର ଭିଡ଼ିଓରେ ଏତ୍କି। ଆଉ ଗୁଟେ ଏନ୍ତା ଚ୍ୟାନେଲ୍‌ରେ ଭିଡ଼ିଓ ଅଛେ, କମ୍ ରେଟ୍ ବାଲା ଶାଢ଼ୀ, 7000ରୁ ଷ୍ଟାର୍ଟ ହେଇକରି 3000 ତକ୍ ହେନୁ ଦେଖା ହେଇଛେ। ଆପଣ ଚାହିଁଲେ ଆମର୍ ଚ୍ୟାନେଲ୍‌କେ ଭିଜିଟ୍ କରି କରି ଦେଖିପାରବେ। ଆଉ ଏନ୍ତା ନୂଆ ନୂଆ ଶାଢ଼ୀର ଅପଡେଟ୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆଉ ଶାଢ଼ୀମାନେ ଭଲ୍ ଲାଗଲା ଭିଡ଼ିଓକେ ଲାଇକ୍ କରବେ। ଧନ୍ୟବାଦ।